কে তুমি অবরোধটারে আমরা রাস্তাকে অবরোধ করেছ। আচ্ছা জীবনকে নায়ক বাস জানিছ জানিছ মু কি হ্যাঁ কাকে মারিব তামানে কথাটা যাই এতে হ্যাঁ তাহলে কহিবি কহিবি তো তমে কিଏ কৌন তেবে মন দেই শুণ অঞ্জলি নাম তুমরি কলিঙ্গর ঘর সেনাপতি অন্না অটন্তি পেয়র हे भगवान ए তুমি যদি বিদেশে কি মোর সম্পর্ক করেছে হ্যাঁ তুমি জানো কেমতি কি তুমি ଆଉ ଆମ ଉଦ୍ଧାର କରିପାରିଛ ସତ କୁହ କି তুমি ଆଲେ ଅଞ୍ଜଲି ମୁଁ ସେ କଥା କହିବା ପାଇଁ ତ ଏତେ ଦୂରଠୁ ଚାଲି ଆସିଛି ତାମାନେ ତମେ ମୋ ପରିଚୟ ଶୁଣିବାକୁ ଚାହୁଁଛ ଅଞ୍ଜଳି ହଁ ତେବେ ଠିକ ଅଛି ଅଞ୍ଜଳି ମନ ଦେଇ ଶୁଣିନିଅ ପରିଚୟ ମୋହର ତାହେଲେ କହୁନ ମୃଦୁ ଭାଷୀ ପରିଚୟ ଶୁଣ ଗୋ ମୋରା ଆଲେ ଅଞ୍ଜଳି କଳିଙ୍ଗ ରାଜ୍ୟର ମୋହି ରାଜକୁମାର ମନ ଦେଇ ଶୁଣିବ ମୃଦୁ ଭାଷୀ ପରିଚୟ ଶୁଣ ଗୋ ମୋରା କଳିଙ୍ଗ ରାଜ୍ୟର ମୋହି ରାଜକୁମାର କାମିନୀଙ୍କ ପ୍ରିୟ ମନ ଚୋର ପୀଡ଼ା ମୁଁ ପୀଡ଼ା ମୁଁ ପୀଡ଼ା ମୁଁ ପୀଡ଼ା परिचय सुना गो मोरा कलिंग राज्यर मोहि राजकुमार ଆଉ ଜାଣିଛ ପିତାମହ ଆଦର୍ଶ କଳିଙ୍ଗ ନରେଶ ତାଙ୍କ ପ୍ରିୟ ନନ୍ଦନ ପାଲୁଛନ୍ତି ପ୍ରଜା ହୃଦୟ ଅଗ୍ରେସ ଉଡ଼େ ବିଜୟ କେତନ ପିତାମହ ଆଦର୍ଶ କଳିଙ୍ଗ ନରେଶ ତାଙ୍କ ପ୍ରିୟ ନନ୍ଦନ ପାଲୁଛନ୍ତି ପ୍ରଜା ହୃଦୟ ଅଗ୍ରେସ ଉଡ଼େ ବିଜୟ କେତନ जनम मोहन पीला मुपीला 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 राजकुमारा राजकुमारा अंजलि शुणिला तुम सर्वपरिचय मुझे कलिंग अधीश्वर महाराजा महाराजा आदर्श सामंत नायक एकमात्र अड़ियाल पुत्र आ मो ना है सिद्धार्थ ଆପଣ ତାହେଲେ
আমার যুবরাজ হ্যালো যুবরাজ ମୁଁ ତ ତୁମକୁ ଏଇ ରାଜ୍ୟରେ କେବେ ବି ଦେଖିନି। ହେଲେ ଦେଖିବ ବା କେମିତି? ମୁଁ ପରା ମୋ ଗୁରୁକୁଳରୁ ଶିକ୍ଷା ସମାପି ଆଜି ବା ଘରକୁ ଫେରିଛି। ହେଲେ ଅଞ୍ଜଳି ଫେରିଛି ତ ଫେରିଛି, ହେଲେ ମୁଁ ତୁମକୁ କଥାଟିଏ କହିବି ବୋଲି ମୁଁ ରାଜଉଆସକୁ ନ ଯାଇ ତୁମ ପଛେ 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 ଚାଲି ଆସିଛି। କ'ଣ ଏମିତି? ମୋର ତୁମକୁ ମନେ କରୁଛି ଯେତେବେଳେ ଅଛି ଶୀଘ୍ର ଶୀଘ୍ର କହିଦିଅ, ତାପରେ ସାଙ୍ଗରେ ମିଶିକି ନିଜ ରାଜ୍ୟ ଆସିକି ଫେରିଯିବା। ଆଲେ ଅଞ୍ଜଳି ସେ କଥା ତ କହିବି ନିଶ୍ଚୟ, ହେଲେ ସେ କଥା ଶୁଣି ସାରିଲା ପରେ ତମେ ମତେ ଖରାପ ଭାବିବନି ତ? ନା ନା, ମୁଁ ଜମା ବି ଭାବିନି। ସତରେ ଭାବିବନି? ହଁ ତେବେ ଠିକ ଅଛି ଅଞ୍ଜଳି, ମୁଁ ସେ କଥାଟି କହିଦେଉଛି। ଆଲେ ଆଉ ସେ କଥା ହେଉଛି ତୋ ଆଖିର କଜଳ କରୁଛି ପାଗଳ। ଆଲେ ଅଞ୍ଜଳି ଆଉ ଗୋଟେ କଥା ଜାଣିଛ? କ'ଣ? ଚୋରି କରି ନେଲୁ ମୋ ମନ, ନା ବାବୁନା, ମୋ ଜୀବନ ଆସିଗଲୁ ପ୍ରିୟା ତତେ ଅଭିନନ୍ଦନ। ଆଲେ ଅଞ୍ଜଳି ତୋ କ୍ଷୀର କାଜଳ କରୁଛି ପାଗଳ, ଚୋରି କରି ନେଲୁ ମୋ ମନ, ମୋ ଜୀବନ ଆସିଗଲୁ ପ୍ରିୟା ତତେ ଅଭିନନ୍ଦନ। ମୋ ଜୀବନ ଆସିଗଲୁ ପ୍ରିୟା ତତେ ଅଭିନନ୍ଦନ। ଛଡ଼ାଇ ନାରୀ ହସେଇକି ଯଦି ତୁମନ, ମୋ ଜୀବନ ଆସିଗଲୁ ପ୍ରିୟା ତତେ ଅଭିନନ୍ଦନ। ମୋ ଜୀବନ ଆସିଗଲୁ ପ୍ରିୟା ତତେ ଅଭିନନ୍ଦନ। ଆଲେ ଅଞ୍ଜଳି ତମେ ଆଉ ଗୋଟେ କଥା ଜାଣିଛ? କ'ଣ? ତୁମକୁ ମୁଁ ଯେଉଁ ମୁହୂର୍ତ୍ତରୁ ଦେଖିଛି ଏଇ ମୋ ମନ ମନ୍ଦିରରେ ମୁଁ କଣ ଭାବିକି ରଖିଛି ଜାଣିଛ? ମୁଁ କେମିତି ଜାଣିବି? ଆଲେ ତମେ ନା ମୋ ପାଇଁ କଥା କୁହା କାନେ, କଥା ପଦେ କୁହାଲୋ, କଥା ପଦେ କୁହା ଫଗୁଣ ବୋହେ ସଜାଏ ରୁହାଲୋ, ସଜାଏ ରୁହା। কথা কুহা কানে, কথা পদে কুহালো, কথা পদে কুহা।
लो रूपसी प्राण प्रिया मोर तोर से कुहुक चाहाणी रे एई मो हृदय एक स्वतंत्र स्थान पाई सारी तुमर से हरिणी परी आखिर प्रेम बाण मु संपूर्ण रूप से आघात प्राप्त होइछि सतरे सतरे अंजलि तुमको देखिला क्षण एई मो अंग प्रत्यंग सिंहरण खेली जाइछि हे मो मनर मानसी हेबु कि तू एई मो हृदय रानी हे जुबराज हाँ लो তুমি সব কଣ খুঁজছ দেখো তুমি আসিলে আমি মাটি আর তম দেহে আমি চলে যাচ্ছি আলো আর তুমি আমার দেবতা সহিত সমান আর তম সহিত এমনি প্রেম সম্পর্ক কেবে ବି সম্ভব নয় अंजलि ଦେଖ ଭଲ ହେବ তুমি ମୋ କଥା ମାନ ତମେ ଏଠାରୁ ଚାଲି ଯାଅ ଆଲୋ अंजलि देखलु तमे जो आकाश और माटीर कथा कहिल ताहा ताहा केवल कथारे शोभा पाए वास्तविक एमती किछि नहीं अंजलि आउ गोटे कथा शुणी रख प्रेमर प्रस्ताव नहीं कि आसी जे पर्यंत तमे सही प्रस्ताव राजी न होइछ मु एठारु जमा जीविनी ଏ हाँ କେମିତି ନାଚିବ ମୁଁ ମଧ୍ୟ ତୁମକୁ ଦେଖିନେବିନି ताले देखिबा कौन करिब ତେବେ ଠିକ ଅଛି हाँ ମନ ମାନ आहे रसिका एते प्रेमर रसिक कहि पारुछ पुणी मना मानियो कहूछ कौ कथा मानिबी କୋଉ କଥା ମାନିବ हाँ ତୁମେ ରାଜା ଆମେ ସେବକ सेमिति किछि नाही एहा केवल तुम मनर भ्रम ବୃଥା ଚିନ୍ତା ଛାଡ଼ आहे ଯୁବରାଜ हेलो ଏହା ପ୍ରେମ ନୁହେଁ କଳଙ୍କ अरे एहा प्रेम आ प्रेम के बेले कलंक होई पारे ना मन माना हे रसिका तुम राजा में सेवका बृथा चिंता छाड़ आहे ଯୁବରାଜ ଏହା ପ୍ରେମ ନୁହେଁ କଳଙ୍କ बृथा चिंता छाड़ आहे ଯୁବରାଜ ଏହା ପ୍ରେମ ନୁହେଁ କଳଙ୍କ मन माना हे रसिका तुम राजा में सेवका बृथा चिंता छाड़ आहे ଯୁବରାଜ ଏହା ପ୍ରେମ ନୁହେଁ କଳଙ୍କ बृथा चिंता छाड़ आहे ଯୁବରାଜ ଏହା ପ୍ରେମ ନୁହେଁ କଳଙ୍କ देखो युवराज तुम बुझे चेष्टा करो तुम भितर बहुत पार्थक्य अच्छी देखलु प्रेमर कौन पार्थक्य नहीं कि पातर अंतर बोली एमती किछि नहीं बरं तमे मो कथा को बुझिया पाई चेष्टा कर ए हाँ
ଚାନ୍ଦା ମେ ବାମଣା ହବ ପ୍ରେମ তুমি চান্দা মে বামনা হব প্রেম হে মাতা পায়া হে মাতা পায়া ସେଥିରେ ମୋତେ ମନା କରି ଆସିଛି କାହିଁକି ମୋତେ ବାଧ୍ୟ କରୁଛ ପରା ମୁଁ ତୁମକୁ ଭଲ ପାଇ ପାରିବିନି ତମେ ଏଠାରୁ ଚାଲିଯାଅ ତାମାନେ ଏହା କ'ଣ ତୁମର ଶେଷ ନିଷ୍ପତ୍ତି ଅଞ୍ଜଳି? ହଁ ଏହା ମୋ ଶେଷ ନିଷ୍ପତ୍ତି। ଅଞ୍ଜଳି ତୁ ବୋଧେ ଭୁଲି ଯାଉଛୁ ତୁ ଗୋଟାଏ ସାମାନ୍ୟ ସେନାପତିର ଝିଅ ଆଉ ମୁଁ ଜଣେ ରାଜପୁତ୍ର।